Jai Mat Kalyanani. Suprabhat, good morning to everybody, all my honorable media people. I'm Professor Dr. Rabindranath Behera, Medical Superintendent, High Tech Medical College, Postgraduate Institute, Director and Head of the Department of ONG Department. Here is our clinic. This clinic is so-called dedicated to advanced alternative therapy. What is advanced alternative therapy? Alternative therapy means जो therapy normal therapy आपण जहाँ देबे ता साथिरे it is an conjugate or it is an complementary therapy like आज मु आपण मानकु एई परिप्रेक्षी रे ओजोन थेरापी विषय किछि कहूछि OZONE ओजोन आपण माने जानिथिबे आमे एक्सरसाइज करू जोग करू व्यायाम करू जिम करू काई करू जे आमे अल्टीमेटली आमे ऑक्सीजन चाहूछु आमे जे निश्वास नौछु आमे जे प्राणायाम करूछु अल्टीमेटली आमर नेसेंट ऑक्सीजन दरकार व्हाट इज ओजोन इट इज O3 O2 plus 1O is becoming ओजोन ओजोन आपण जानिथिबे व्हाट इज आपण ओजोन भाबुते ओजोनटा कोन आपण जानिथिबे हमर दुईटी लेयर अछि स्ट्रेटोस्फियर एंड हेमिस्फियर जो लेयर ओजोन रही से लेयर पाई आज आमे अल्ट्रा वायोलेट लाइट रु रक्षा पाइछु आपण जानिथिबे पृथ्वी केते जगह अछि जोटी ओजोन लीक करि गलानी डिफरेस्टेशन गछ काटिबा हमर अभ्यास हे जाइछि ता पाई से देश गुडा करे स्किन डिजीज भलो ही पारु नाही वर्तमान मु जो ओजोन आपन को देखाउछि ए ओजोन होछि आपण मानकु बहुत गुड काम करिवो नंबर 1 आपण को रिजुविनेशन दैट मीन्स आपणकर बयस समस्त हुए आमर इम्यूनिटी आमर रेजिस्टेंस कमी जाए ये ओजोन नेले से रिजुविनेशन थेरापी दिस इज कॉल्ड प्लस ए आज मु जो सार को देती दौची सी एक यंग लोक 40-45 बयस हम बेसी ना सी आगु कोविड वैक्सीन नहीं ओजोन थेरापी गोटे होची emerging lives through active oxygen लिखी बाकड़े देखुन लिखाई कैंसर थेरापी आपण चाहूचंती आपण कैंसर थेरापी रे ये आपण को एडिटिव थेरापी कॉम्प्लीमेंटरी थेरापी तापरे ओजन कोन करूची एई पेशेंट मु आपण दउची देखंतु तांको देहरु जो ब्लड मु नउची पूरा ब्लड रो कलर होची कॉफी कलर देखंतु आपण डान करते नउची से ब्लड जाउची हेपाटाइटिस एई सरला परे आमे ताको देखो ऑक्सीजन जो से ओजोन मशीन अछि सेटा जे ओजोन मशीन दैट मशीन फ्रॉम जर्मनी से ओजोन मशीन रु आमे रेगुलेटेड पंप से पंप भी अछि देखो से पंप रे मेस जाउची ब्लड आपन देखो से ओजोनाइजर ये ओजोनाइजर इज फ्रॉम एक्चुअली जापान एंड स्विट्जरलैंड मु जो ओजोनाइज डायलाइजर यूज करूची दैट इज 19G दिस इज हाई लेवल अल्ट्रा फिल्ट्रेशन इक्वल 10 नानो फिल्ट्रेशन इंडिया रे आमे 13 14 15 पर जाउ 19G इंडिया रे आमे डेवलप करि पारु ना तुम से ब्लड जते ओजोन है कि सार को देखो जो ब्लड आसु अपन देखंतु गोटे होची कॉफी कलर जाउची आउटा आसु पूरा अपन जते गांगडा कहंती साधव बहु पोको सेही टाइप आसु देखंतु एवं तांको जो दूषित पदार्थ लाइक हेवी मेटल्स पोटेशियम सिल्वर आयरन जिंक yeast, fungi, bacteria, virus, even cancer cells, dead cancer. देखो प्रॉब्लम आसुची जिन परिस्थिति करल अपन आसु गुटे जाके सेटा भी नहीं करियो सो ये थेरापी बहुत न्यू इट इज कॉल्ड ए इनोवेटिव थेरापी जो इनोवेटिव थेरापी स्टार्ट हेतला जर्मनी रो बहुत 600 वर्ष तले किंतु वर्तमान इंडिया मध्ये अवेलेबल होची बॉम्बे रे अवेलेबल होची कोची रे अवेलेबल होची बैंगलोर ओडिशा बिहार बेंगल आंध्र झारखंड तेलंगाना नहीं मोर हमको मिस्टेक एटा होची 114 नंबर इबू थेरापी एक्स्ट्रा कॉर्पोरियल ब्लड ओजोनेटेड ऑक्सीजन ए थेरापी बहुत कम लोक इंडिया रे दियंती बहुत कम लोक तेनु हमें अपन मान को एरिया रे हमें पब्लिक मन जणे दोची जे माने ई सुजोग के अवेल करंतु ए सुजोग नेले होय तो ताकर जो रोग बहुत कष्ट पाउछन आम तो समस्त मरिबा
କ୍ୟାନ୍ସର ସମସ୍ତେ ମରିବେ, କିନ୍ତୁ ମରିବା ଆଗରୁ ଆମେ ଯୋଉ କଷ୍ଟ ପାଉଛୁ, ଆମେ ଖାଇପାରୁନୁ, ଆମେ ସବୁବେଳେ ମାନସିକ ଦୁଶ୍ଚିନ୍ତାରେ ରହୁଛୁ, ତା ପାଇଁ ଇଏ ଇଟ୍ସ ଏନ୍ ଏଡିଟିଭ କମ୍ପ୍ଲିମେଣ୍ଟାରୀ ଥେରାପି, ଓଜୋନ ଥେରାପି। ଆପଣମାନଙ୍କୁ ଧନ୍ୟବାଦ ଆସିଛନ୍ତି ଏବଂ ଓକେ, ବଢିଆ କଥା ଆପଣ କହିଲେ। ବହୁତ ଲୋକ କାହିଁ ବମ୍ବେରୁ ଆସୁଛନ୍ତି, ବମ୍ବେର ଦାମ 50,000 ଘରକୁ। ତାର କାରଣଟା ମୁଁ କହିଦଉଛି। ଏ ଯୋଉ ସେଟ୍ଟା ଆପଣ ଦେଖୁଛନ୍ତି, ଏ ଯେ ସେଟ୍ଟା ଆପଣ ପରେ ଦେଖିବେ, ସେ ସେଟ୍ ଖାଲି ସେଟ୍ଟା ଦାମ ହଉଛି 3,200 ଏବଂ ସେଟା ଥରେ ୟୁଜ କରି ଫୋପାଡ଼ି ଦେଇପାରିବେ, କାରଣ ଆଉ ସେଟା ୟୁଜ କରିପାରିବେ। କୋଭିଡ ପରେ ତ ସମସ୍ତ ଡର ହେଇଗଲାଣି। ଆଉ ଏଇ ଯେ ମେସିନ୍ ଯେଟା ୟୁଜ କରୁଛି, ଏଟା ଏ ଦେଖନ୍ତୁ ଓଜନାଇଜର ସେଠି ଅଛି, ଏ ମେସିନ୍ ଦାମ ହଉଛି 17 ଲକ୍ଷ ଟଙ୍କା। ମୋ ପାଖରେ ଦୁଇଟି ମେସିନ୍ ଅଛି, 17 ଲକ୍ଷ, 17 ଲକ୍ଷ, 34 ଲକ୍ଷ। ଟଙ୍କାଟା ବଡ କଥା ନୁହେଁ। ଏଠି ଆମେ ଆଗରୁ ନଉଥିଲୁ ଜମା 12,000, ତାପରେ କଲୁ 15,000, ଏବେ 20,000 ନଉଛୁ। ତଥାପି ବମ୍ବେର 1/3 କହିବାକୁ ଗଲେ ଟଙ୍କାଟା ବଡ କଥା ନୁହେଁ। ବଡ କଥା ଆମ ପେସେଣ୍ଟ ଗୋଟେ ଭଲ ହେଇକି ଯିବ, ସେ ଯୋଉ ହସ, ସେ ହସର ଆଶୀର୍ବାଦ ବହୁତ ବେଶୀ। ଆପଣ ଶୁଣିକି ଆଶ୍ଚର୍ଯ୍ୟ ହେବେ, ମୋ ପାଖରେ ଫୁଲ୍ ଷ୍ଟାଟିଷ୍ଟିକ୍ ଅଛି। ଗୋଟିଏ ପେସେଣ୍ଟ ଆସିଥିଲା ମିଦନାପୁର ବେଙ୍ଗଲରୁ, କଣ ସେ ସ୍ତ୍ରୀ ଲୋକ ଗୋଟେ 45-40 ବର୍ଷ, ସେ ଆସିଥିଲା, କହିଲା ମୁଁ ତାକୁ କଣ କହିଛି ସୁଇସାଇଡ୍ କରିବାକୁ। କାହିଁକି? ସେ ଗୋଟେ ଧୋତି ଆଣିଥିଲା, ଏଇ ଯେ ବଙ୍ଗାଳୀ ମାନେ ଯୋଉ ଧୋତି ପିନ୍ଧନ୍ତି, ଏ ଧୋତିଟା ସାରା ଆପଣ ଦେଖିଲେ ଆଶ୍ଚର୍ଯ୍ୟ ହେବେ, 1,00,000-2,00,000 ଖଣ୍ଡେ କଳା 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 ଦେଖାଉଛି। ସେଟା କଣ? ଦୋଷୀପୁର ଯାଆନ୍ତି କହନ୍ତି ଆମ ଓଡିଆରେ, କିଛି ଦୋଷୀପୁର ଯେ ଥ୍ରେଡ୍ ୱାନ୍, ହୁଇପ୍ ୱାନ୍, ପିନ୍ ୱାନ୍। ଯେତେ ସେ ଚେଷ୍ଟା କରିଛି, କାଲକାଟା ମେଡିକାଲ କଲେଜ, ଖଡଗପୁର ମେଡିକାଲ କଲେଜ, ସେ ସୁଇସାଇଡ୍ ମାନେ ସେ ଶୋଇପାରେନି, କୁରକୁରି କାମ କରୁଥିବେ। ଆପଣ ଶୁଣିକି ଆଶ୍ଚର୍ଯ୍ୟ ହେବେ, ମୁଁ ବି ଭାବିଲି ଏଟା କଣ ଭଲ କରି ହବ, ବଟ୍ I started to talk with my counterparts internationally and nationally. I started ये ओजन में और रेक्टल रेक्टम बाटे में ओजन देली। ଆପଣ ବିଶ୍ୱାସ କରିବେନି, within 5-6 ଭିତରେ 90% କ୍ୟୁର, ଆଜି ପର୍ଯ୍ୟନ୍ତ ଭଲ ଅଛି ନା। ବି ଅଧିକ ମୁଁ କଣ କହିପାରିବି। ଆଉ ଗୋଟେ ତ ଆପଣ ଦେଖିବି, ଯଦି ଆପଣ ମାନେ ଗୋଟେ ମୁଁ ବାହାରୁ ଦେଇଥିଲି, ଆପଣଙ୍କର ଗୋଟିଏ ଲୋକ ଘା ହେଇଗଲା, ଏବଂ ତା ସ୍ତ୍ରୀ ତାକୁ ତା ପାଖକୁ ଆସିଲା, ଅଛି ଫଟୋ ଏଠି ଦେଖିବେ। ସେ ବମ୍ବେ ଟାଟା ମେମୋରିଆଲ ଇନଷ୍ଟିଚ୍ୟୁଟ, ଅଲ୍ ଇଣ୍ଡିଆ ଇନଷ୍ଟିଚ୍ୟୁଟ, କଟକ ମେଡିକାଲ ସବୁଆଡେ ଫେରିକି ତ କିଏ କଣ କହିଲା ଆସିବା ପାଇଁ। ଆକ୍ଚୁଆଲି କୋଭିଡ ହେଇଥିଲା, କୋଭିଡ ଭ୍ୟାକ୍ସିନେସନ ପରେ କମ୍ପ୍ଲିକେସନ ଷ୍ଟାର୍ଟ ହେଲା। କମ୍ପ୍ଲିକେସନ କଣ, ଯେମିତି ଚେଷ୍ଟ ପେନ୍ ମଝିରେ ମଝିରେ ହୁଏ, ଜଏଣ୍ଟ ପେନ୍ ଷ୍ଟାର୍ଟ ହେଲା, ୱିକନେସ୍ ବହୁତ ବଢିଗଲା, ଏକ୍ସଟ୍ରିମ୍ ୱିକନେସ୍। ତାପରେ ମୁଁ ଓଜନ ଥେରାପି ବିଷୟରେ, ମୁଁ ଜଣେ ୟୋଗା ଟିଚର, ଆର୍ଟ ଅଫ ଲିଭିଂର ଟିଚର ବି ମୁଁ। ତ ଗୁରୁଜୀ ଶ୍ରୀ ଶ୍ରୀ ରବିଶଙ୍କର ଥରେ କହିଲେ କି କୋଭିଡରେ ଯୋଉ କମ୍ପ୍ଲିକେସନ ହେଇଛି ଭ୍ୟାକ୍ସିନେସନ ପରେ, ତ ଓଜନ ଥେରାପି ନେଲେ ସେଥିରେ ବହୁତ ବେନିଫିଟ୍ ହେଉଛି। ତ ସେଇଟା ସେତେବେଳେ ବାଙ୍ଗାଲୋରରେ ଦଉଥିଲେ, ତ ମୁଁ ବାଙ୍ଗାଲୋର ଯାଇପାରିଲିନି, ମୁଁ ଏଇଠି କନସଲ୍ଟ କଲି। ଏଇଠି ସାର୍ ଦଉଥିଲେ, ସାର୍କୁ ଦେଲା ପରେ ମୁଁ ବହୁତ ଏଇଠି ଓଜନ ଆସିକି ନେଲା ପରେ ବହୁତ ରିଲାକ୍ସ ଫିଲ୍ କଲି। ତାପରେ ଏବେ ଆଉ ଥରେ ପୁଣି ସେକେଣ୍ଡ ଟାଇମ୍ ମୋତେ ଟିକେ କମ୍ପ୍ଲିକେସନ ଷ୍ଟାର୍ଟ ହେଲା, ମୁଁ କାଲି ସାର୍ଙ୍କ ସହିତ କଣ୍ଟାକ୍ଟ କଲି, ଆସିକି ତାକୁ ଓଜନ ନେଉଛି। ଓଜନ ବର୍ତ୍ତମାନ ତ ମୁଁ କହିବି ଯେ ଯେତିକି ମାନେ କମ୍ପ୍ଲିକେସନ ଲାଇଫଷ୍ଟାଇଲ ଡିଜିଜେସ୍ ରହୁଛି, ଓଜନ ବହୁତ ହେଲ୍ପଫୁଲ୍ ହବ, କାରଣ ମୁଁ ସେଇଟା ଫିଲ୍ କରୁଛି ନେଲା